ဘာသာမျက်မှန်ဒေါသထံ၍ဘေးရန်အပြင်းတန်ချေခြင်းနှင့်ကြိုးကွင်းဗန္ဒတွေ့လာကမူမောရသုတ်ပင်ပရိတ်ဝင်ကိုကြည်လင်ယူကျိုးရှိခိုးပြုလျက်နေထွက်နေဝင်ရွတ်တုံစင်လောလို့ဆိုတဲ့အတိုင်းအချုပ်အနှောင်ဘေးမှကင်းဝေးစေရန်မောရသုတ်တံကိုရွတ်ပတ်ပူဇော်ပါမယ်။ဩရိတံမောရိတံပါရိနိဗ္ဗတံမောရယောနိယံယေနတံဝိတာရခမတန္တံဝနေစရာစိရတံဝါယမန္တာပိနေဝသက္ခိတုဂဏိတောဗျမမန္တန္တိအခါတံပရိတံဓမ္မနာမဟေဥဒေတယသက္ခုမဧကရာဇာဟရိတဝောနောပတဝိပပါသောတန္တနမတံမိဟရိတဝောနံပတဝိပပါတံတယေဇာဂௌတဝိဟရေမုဒီဝတံယေဗျမနာဝရကုတပ္ပဓမ္မေဒေမေနမောတေဇမံပါလယံတောနမတုဗုဒ္ဓနာနမတုဘောရိယနမောဝိမု ddha နာနမောဝိမု ddhi ယဣမံသောပရိတံကတဝါမောရောစရတိဧတနာအဘေတယံသက္ခုမဧကရာဇံဟရိတဝောနောပတဝိပပါသောတန္တနမတ္တမိဟရိတဝောနံပတဝိပပါတံတယေဇာဂௌတဝိဟရေမုရတ္တေယေဗျမနာဝေရကုတပ္ပဓမ္မေဒေမေနမောတေဇမံပါလယံတောနမတုဗုဒ္ဓနာနမတုဘောရိယနမောဝိမု ddha နာနမောဝိမု ddhi ယဣမံသောပရိတံကတဝါမောရောဝါသမကပ္ပယိမောရသုတ်တံဩရခတောမောရသုတ်တံမောရသုတ်ပိတေသနာတော်မြတ်တိဟောတုံမကံပယိတယစိတ်ဓာကြည်ပြုနာယူချာညာတံမျိုးကောင်းသားမျိုးကောင်းသမီးတို့အားရခတုကိုလည်းကြမ်းမာစိတ်ချမ်းသာ၍အချုပ်အနှောင်များစွာဘေးကင်းကွာကောင်းစွာမသွေးဆောင်းလျှောက်တော်မူပါစေတည်း